ຂະບວນທີ່ທ່ານໄດ້ຮັບຊົມຢູ່ນີ້ນະເຈົ້າ ເປັນຂອງເທດສະບານເມືອງແປກນະເຈົ້າ. ເປັນການຈັດລິ້ວຂອງປະທານສະພາ ທ່ານ ພິລັດ ພະນົມຂວັນ ພ້ອມທັງຫົວໜ້າສ່ວນລາຊະການຂອງເທດສະບານເມືອງແປກ. ຈາກນັ້ນຈະເປັນຂະບວນຜ້າຫົ່ມພະທາດ ເຊິ່ງເປັນຜ້າຕາສີເງິນ ມີຄວາມຍາວ 45 ເມດ ເພື່ອນຳຂຶ້ນໄປຫົ່ມອົງພະທາດ. ຈາກນັ້ນຈະເປັນຂະບວນເຄື່ອງສັກກາລະໂບລານລ້ານນາ. ຈະລຽງອັນເຊີນເຄື່ອງສັກກາລະກຸມານ, ຈະລຽງອັນເຊີນເຄື່ອງສັກກາລະກຸມສູ, ຈະລຽງອັນເຊີນເຄື່ອງສັກກາລະຕົ້ນດອກ, ຈະລຽງອັນເຊີນເຄື່ອງສັກກາລະຕົ້ນທຽນ ແລະ ສຸດທ້າຍຈະນຳຂຶ້ນໄປຖວາຍອົງພະທາດ ພ້ອມກັບຄະນະຜູ້ບໍລິຫານ ແລະ ຜ້າຫົ່ມພະທາດ. ຈາກນັ້ນຈະເປັນຂະບວນຟ້ອນບວງສວງພະທາດດອນມູນ ຄືຊຸດການລຳ.